ହାଏ ମୋର ୟୁଟ୍ୟୁବ୍ ପରିବାର, ମୋର ଗୁଟେ ଫ୍ରେଶ୍ ଗୁଟେ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ମା ସମଲେଇ, ମା ଲକ୍ଷ୍ମୀ ସବକୁ ଭଲସେ ରଖିଥାଉନ୍। ଇଟା ମୁଇଁ ଆଜ୍ ଭଗବାନକେ ମାଗି ଦଉଛେଁ। ଆଜ୍ ଥିଲା ଦଶମୀ ପୂଜା, କାଏଲ୍ ଥିଲା ଅଏଁଲା ନବମୀ। ଆଉ ଦଶମୀ ପୂଜା ଆଏଲେ କି ସବୁ ଘରେ ତ କେତେ ପ୍ରକାର ପିଠାପନା ବନି ଯାଏସି, ମେନ୍ କରି ପପଚି, କାକରା, ଖିରି, ଇଟା ମେନ୍ ଏ। ଆଉ ପୁରୀ ପୁରା ଯାହାର ଯେନ୍ତା ଇଚ୍ଛା ହେ ସେମାନେ ବନାସନ୍। ଆଉ ଦେଖୁନ୍, ଆଜିକା ଦେବ୍ ଦେବତା ପୂଜା କରାଯାଏସି, ମା ଲକ୍ଷ୍ମୀକେ ପୂଜା କରାଯାଏସି, ଯାହାର ଘରେ ଯେନ୍ତା। ଆଉ ମା ଲକ୍ଷ୍ମୀକେ ଆଜିକା ପୂଜା କଲେ କେତେ ମନକେ ଶାନ୍ତି ମିଲସି, ଯେ କରସି ସେ ଜାନସି। ତାରପରେ ପଲେଇ ଆଏବା ମଗଶିର ମାସ। ମଗଶିର ମାସ ତ ଗୁରୁବାରକେ ଗୁରୁବାର ଆମେ ପୂଜା କରି ବସ୍ମା। ଇଟା ଦେଖୁନ୍, ପହେଲା କରି ମୋର୍ ମା ସିଆଡ଼େ ଖିରି ଆଉ ଜତନି ଘାଟବାର୍ ଲାଗି ଗୁର୍ ପାକ୍ କରୁଛନ୍ ବେଲେ ମୁଇଁ ଇଆଡ଼େ ଅଟାଟା ଚିଟକି ଦଉଛେଁ। ଆଉ ପପଚି ଫିର୍ ବନା ଯାଏସି। ପପଚିଟା ମୋଷ୍ଟ ଇମ୍ପୋର୍ଟାଣ୍ଟ ହେ, କାଏଁ ଯେ କି ଦେଖୁନ୍, ପପଚିଟା ସବୁ ଘରେ ପ୍ରସାଦ ଚଢ଼ା ଯାଏସି ମା ଲକ୍ଷ୍ମୀକେ। ଆଉ ଇଟା ଗୁର୍‌କେ ପାଏନ୍ ଦେଇକରି ତରଗଲା ଯାଉଛେ। ଇଆଡ଼େ ପପଚି ଲାଗି ଚିନି ଟିକେ ମୁଇଁ ପକେଇ କରି ଘିଥି ତାୱାରେ ଭାଜି ଦେମି। ଆଉ ଏଇଟା ପିଠଉ ବଟା ଯାଇଛେ, ଝୁଟି ବି କଟା ଯାଏସି। ଆଉ ଦଶମୀ ପୂଜାରେ ଝୁଟି ନି କାଟିଲେ ହେବା କେଁ କହ ତ? ଆଉ ଇଆଡ଼େ ମୁଇଁ ଝୁଟି କାଟି ଦଉଛେଁ, ମତେ ଯେନ୍ତା ଆଏସି ଯାହା ଆଏସି କାଟସି। ଆଉ କଲସ୍ ଗଡୁ ବସାବାର୍ ଲାଗି ଝୁଟି, ମା ଲକ୍ଷ୍ମୀଙ୍କର ପ୍ରିୟ ଫୁଲ୍ ପଦମ୍ ଫୁଲ୍ କାଟି ଦଉଛେଁ। ଆଉ କାଣା କି କାଁ ବୋଲସନ୍ କି ମା ଲକ୍ଷ୍ମୀଙ୍କର ପାହା ବି କାଟି ଦଉଛେଁ। ସବୁ ଦେଖୁନ୍, ଭଲସେ ମୁଇଁ କାଟିଦେମି। ତାରପରେ ଇଆଡ଼େ ଆମେ କେତେ ପ୍ରକାର ଫୁଲ୍ ଫୁଲା, ଆମ୍ ପତର୍, ଅଏଁଲା ପତର୍ ସବୁ ସଜବଜ କରିଥିଲୁ। ଅଏଁଲା ପତର୍ ଆଉ ଘିରେ ଆଉ ହଲ୍ଦିରେ ବାଟି କରି ଆକ୍ଚୁଆଲି ଭଗବାନକେ ଗୁଧା ଯାଏସି। ବାକି ଆମର୍ ପାଖେ ଟିକେ ଜଲ୍ଦି କରବାର୍ ଥିଲା ବେଲେ ଆମେ କଂସାର୍ ଖୁରିରେ ହଲ୍ଦି, ଅଏଁଲା ଡାଲ୍ ଆଉ ଘି ଦେଇକରି ଭଗବାନକେ ଗୁଧେଇ ଦେଲୁ। ଇଟା ମୁଇଁ ଝୁଟି କାଟି ଦଉଛେଁ ଜଲ୍ଦି ଜଲ୍ଦି। ଆଉ ଜଲ୍ଦି ଜଲ୍ଦି ପୂଜା କରବାର୍ ଥିଲା ଆମକୁ, କାଏଁ ଯେ କି ପ୍ରସାଦ ପୁସି ସବୁ ଜଲ୍ଦି ବନାବାର୍ ଥିଲା। ଆଉ ଏଇଟା ଝୁଟି କଟା ଯାଉଛି ଦେଖୁନ୍। କାହାର କାହାର ଆଡ଼େ ଆଜକା ଦଶମୀ ପୂଜା କରୁଛନ୍ ଯେ କମେଣ୍ଟ ବକ୍ସରେ ଟିକେ କମେଣ୍ଟ କରୁନ୍। ଇଟା ଦେଖୁନ୍, ପପଚି ରେଡି କରୁଛେଁ ମୁଇଁ ଘି ଟିକେ ଦେଇକରି ତାୱାରେ, ଆଉ ପୁରା ତାୱା ଭଲସେ ମଜା ଯାଇଥିଲା। ଆଉ ପପଚି ମାନେ ସବୁନୁ ପ୍ରସାଦ ହିସାବେ ଭୋଗ ଚଢ଼ା ଯାଏସି, ସେ ହିସାବେ ଗୋଟେ ପପଚି 10-15ଟା ବନେଇ ଦଉଛୁ। ଟିକେ ଲଟକିଲା ବାଗିର ହଉଥିଲା କହନ, କାଏଁ ଯେ କି ତାୱାଟା ମଜା ଯାଇଥିଲା କି ନି, ହେଥିର୍ ଲାଗି। ପପଚି ଦେଖୁନ୍, ଏଟା ବନା ଚାଲିଛେ, ପପଚି ବି ହେଇଗଲାନ ରେଡି। ଖିରି ବି ପୁରା ମସ୍ତ କରି ହେଇ ବସଲାନ ଖିରି। ଖିରି ସାଙ୍ଗେ ଇଆଡ଼େ ବନେଇ ଦଉଛୁ ଆମେ ପପଚି, ଆଉ ପପଚି ସାଙ୍ଗେ ଇଆଡ଼େ ଆମେ ଚିଟକି ଦଉଛେ ଜତନିକେ। ଜତନି ଚିଟକି ସାରିଲା ପରେ କାକରା ଛନା ଯିବା। ଦେଖୁନ୍ ମୋର ଗୋଟେ ବ୍ଲଗ୍‌କେ, ଆଉ ମୋର ଚ୍ୟାନେଲକେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଆଉ ମୋର ଭିଡିଓ ଭଲ୍ ଲାଗୁଥିଲେ କମେଣ୍ଟ କରୁନ୍। ଦଶମୀ ଲାଗି କିଏ କିଏ କାଣା ବନାଲନ କି ନାଇଁ ବନା? କରିବୁନି, ଶୁଣିବୁ ମୋର ଅଳି। ବିଧି ବିଧାନରେ ହୁଏ ତ ଓଷା ପରବ, ତୋ ପାଦ ଯୋଉ ଘରେ ପଡ଼େ ସେ ଘର ସରଗ। ତୋ କୃପା ଥିଲେ ରେ ଘରେ ଅମର। ମା ଲକ୍ଷ୍ମୀ ମୋର ରାଣୀ ଜଗତର, ମା ଲକ୍ଷ୍ମୀ ମୋର ରାଣୀ ଜଗତର। କଣ୍ଟା ହୋଇ ଫୁଲ ତୋରି ଦୟାରେ, ସବୁ କାମ ଶୁଭ ହୁଏ ତୋରି ନାଁରେ। ହୋ, ସାତ ଘେରା ତୋର ପଣତ କାନିରେ, ଘୋଡ଼େଇ ରଖିବୁ ମା ମିନତି ତତେ ରେ। ମୁଁ ସଜ କରି ରଖିଛି ରେ ଧାନ କଣି, ମୋ ଘରକୁ ଆସିବ ରେ ମା ସାତାଣୀ। ବହୁତ ସ୍ନେହୀ ଲୋ ମନଟା ତାର। ମା ଲକ୍ଷ୍ମୀ ମୋର ରାଣୀ ଜଗତର, ମା ଲକ୍ଷ୍ମୀ ମୋର ରାଣୀ ଜଗତର। କରି।